ဘဝကိုဆုံးသတ်တော့မယ်လို့ဒါစိတ်ထဲမှာပေါ်လာတာเนาะအားလုံးပဲမင်္ဂလာပါကျွန်တော်ရဲ့ရှာနေမှာကျေးဇူးပါတယ်ကျွန်တော်ရဲ့ရှာနေကတရားထူးတရားမဲ့တွေကိုတန်ဆန်ပြနေတာအကြောင်းကျေးဇူးပေးဖို့တောင်းဆိုရှင်ပါတယ်ဒီမှာရှိကောင်သူသာဇမျောအားလုံးကိုစိတ်နှပြအစေထာဝစိတ်ချမ်းသာရှင်ကိုယ်ကျင့်မှန်ရှင်နဲ့ပြည့်စုံနေကြပါစေတွေးမိတာတရားကြတော့လို့နေမကောင်းဖြစ်တာမဟုတ်ဘူး သို့သောသူရဲ့အသက်ကိုကြည့်ပြီးတော့သူကတိလို့တွေးမိတယ်အဲ့ဒီအချိန်မှာပဲတထာပင်စသတ္တနံပိဘေကုဏီဝိတက္ခိတအာတိခေမာရိကနံပိဧတရေဝဝိတက္ခိတမဟာဇာတိကောရမိဘေကုဏီမာကြီးကစိတ်ကူးတဲ့ပေါ်လာသလိုအတွေးဝင်လာသလိုသူနဲ့အတူနေတဲ့ ခေမာစားတဲ့ဘေကုဏီမာတွေကလည်းသူတို့လည်းအသက်တွေကြီးကြပြီဆိုတော့တိတ်မကွာတော့နေဆုံး80ကျော် 80ကျော်တွေပဲဖြစ်မှာပေါ့80ကျော်တွေဖြစ်မှာသူတို့လည်းအဲ့ဒီအတွေးဝင်လာတယ်တို့အသက်ကြီးပြီတွေးတွေဝင်လာကြခန္ဓာကိုယ်ကြီးကိုပြုစုရတာပင်မပါဘီလူတွေကတော့ပြောနေကြတာခန္ဓာကိုဝန်တို့ဝန်မိုးကြီးလို့မြင်နေပညာတကယ်သူတော်ကောင်းနေရ လူတွေကသူ့အတွက်လှုပ်ပေးနေရတာလေတကယ်ဝန်တို့ဘိုးကြီးလူတွေကသာပြောပါပါလှုပ်နေကြတာပြောပါပါဘာကြောင့်လှုပ်တာတုံးဆိုတဏှာရဲ့ကျွံဖြစ်နေလို့ပဲကျွံဆိုတာအရှင်သခင်မျက်နှာကြည့်ပြီးတော့ညနေခေါင်းရအောင်လှုပ်နေတဲ့သဘောပဲကိုယ်ဒုက္ခပေးနေတဲ့ခန္ဓာကြီးကကိုယ်ဝန်တို့ဘိုးကြီးပဲမနေ့အိပ်ရထားတဲ့အချိန်ကစားပြီးသူ့တောင်းဝန်နေလှုပ်ပေးနေတယ် ดูเรียมาติอยู่อะไรกุฏาวรลงไปเทนมาสุญญะนาเตยอะไรตอยเล็ตเตวนยะอะไรอะไรก็ตุตุอึดติลงไปอ่ะพี่รอมเนสาซาไปอ่ะเดนอกพี่เล้งปิเซนอ่ะเดตุอึดเสียผู้บวชมาปิสมุอลุไกตั้วลุอ่ะเด ဒီထဲမှာစားလာလို့စားစားရှာပြီးစားကြပြန်တယ်အချိန်တန်တော့အိမ်ပြန်ညနေကျတော့ပင်မနှောင်းနေတော့အိတ်ကြပြန်စားကြပြန်ပေါ့နော်တနေ့လုံးဘသူအတွက်အလုပ်လုပ်နေတာတော့ဆိုဒီခဏကိုကြီးအတွက်လုပ်လို့နေတာအားလုံးဟာတေချာစဉ်းစားကြည့်လိုက်လို့ရှင်သူ့အတွက်မဆုံးနိုင်တဲ့လုပ်ငန်းတွေကိုလုပ်နေကြတာတကယ်ဝန်တို့ကိုမိုးကြီးပဲ ဘုရုဇင်းနေရတော့ဒါတည်းကပြောနေတာသူ့အတွက်လောရတယ်လို့မထင်ငါအတွက်လုံနေတယ်လို့ပဲထင်အဲအချိန်တန်းလာတော့သူကယောဂရရလာပြန်ပို့ပြီးတော့ဝန်တို့ကိုမို့ဖြစ်လာယောဂရရတယ်နားရဲကျင်နေနှိမ့်ဆက်တယ်စိတ်ဆင်းရရတယ်အဲ့ဒါသူပဲဒီခန္ဓာကိုယ်ကြီးကြောင့်လူတွေကဒုက္ခရောက်ပြီး နောက်ဆုံးမှာပြိုလဲပြီးတော့တေဘဝဝင်သွားကြပြန်မဆုံးနိုင်တဲ့ဘဝတန်တရာခီးကိုပြန်ပြီးထွက်ခေါက်သွားကြပြန်နောက်ထပ်ဝန်တော့ဝန်ဘူတခုရပြန်အဲ့ဒါကြောင့်ရှင်သာရိပုတ္တရာကတခါတုန်းကညီးတွားပြီးတော့ပြောဆိုကြတယ်ဘာရီတော်ဘဝဘာရီနာခီးရင်ဥစ္စာရီတော်ယထာဘဝရဲ့တောင်းဝန်ကြီးဟာတဲ့ တောင်ကြီးထန်းထားသလိုလေးပါတယ်လို့ပြောတာခီးရင်ဥစ္စာတွေတော့ရတာတောင်ကြီးထန်းထားသလိုဘဝရဲ့ဝန်တော့ဝန်မှုရဲ့လေးလာတယ်အဲ့တော့ကျွန်တော်တို့ဘဝဝန်တော့ဝန်မှုကင်းတဲ့စီကိုသွားမယ်လို့မဟာပဇာတိကောရမိဘေကုဏီမာကြီးကလည်းဒါစဉ်းစားမိတယ်သူနဲ့အတူနေတဲ့ဘေကုဏီမာငါရရလဲပဲတုံးနဲ့တူညှိနှိုင်းထားတာမဟုတ်ပဲနဲ့ ကိုနေရာလေးကိုနေချင်းကနေဒီအတွေးခေါင်းနဲ့ဝင်လာကြတယ်တိုက်ဆိုင်မှုတွေပေါ့နော်အဲ့ဒီလိုသူတို့တွေးလိုက်တဲ့အချိန်မှာလူသားတွေကတော့မသိကြဘူးလူသားတွေကမသိဘူးသိတာကဘာလို့ဆိုရင်နတ်တွေကသိလိုက်ကြတယ်အဲ့ဒီအချိန်မှာထူးထူးခြားခြားဘာဖြစ်သွားတယ်ဆိုဘူမိစာလောတရာအာတိသူတို့အဲ့ဒီ ပြိုင်သူတွေးလိုက်တဲ့အတွေးတွေးလိုက်တဲ့အချိန်လေးမှာငရင်လှုပ်သွားတယ်တဲ့
ပတ်သက်မှုတွေအရလို့ရှိတယ်မြေကြီးကထုတ်ရှားပြီးတော့ထုတ်သွားတယ်ငင်းလို့ချင်းအကြောင်းကအမျိုးမျိုးရှိတယ်ပေါ့အမျိုးမျိုးရှိတဲ့တဲ့မဲ့အခုကတော့မြေတွေတော့ကောင်းမြေတွေရဲ့ဆုံးဖြတ်ချက်တွေ့တော့ချက်တွေကိုသိရတဲ့အခါကျတော့ဝမ်းနဲ့တဲ့အနေနဲ့မြေကြီးကတုံခါသွားတယ်ဆက်ဆက်မှုတွေကတော့ရှိ တော့ထူချားတဲ့လူတွေမွေးဖွားရင်လည်းငရင်လှုပ်တယ်ဆိုတာဖရာလုံးလေးမွေးဖွားတာတော့လည်းငရင်လှုပ်တယ်ထူချားတဲ့ဖြစ်ဖြစ်တည်းရှင်ရေကြီးကတုံခါပြီးတော့ထူချားတဲ့အနေထားတွေကိုပြတယ်နာတိတာဒေဝတုံထုဘိနတ်စီလို့ခေါ်တဲ့ကောင်းကင်ရံကမိုးချုံတန်တော်လဲတန်ကြီးကလည်းထွက်ပေါ်လာတယ် ခုတကကျဲလီအင်ကြီးတွေပြသွားတဲ့ခါအတန်မြည်တယ်လို့ပဲကောင်းကင်မှာဘာမှမရှိပဲနဲ့အဲ့ဒီအတန်ကြီးကမြည်သွားတယ်ဥပတ္တယာဓိဝဋ္ဌာယောဓိဝဋ္ဌသောကပိလိတာမိရွေးတော်ကြီးရဲ့စိတ်ကူးပရိနိဗ္ဗာန်ဆံတော်မယ်ဆိုတဲ့ဆုံးဖြတ်ချက်သူကသိလိုက်တာနဲ့တပြိုင်နက်ဘေကုဏီမှာကြောင်းမှာ ສ້າງແຈ່ນຫນີຖ່ານຍາແດ່ນັດດີກະເລເວສိတ်ມະກ້ອງຈີ້ສໍຜິດປີດໍວິລະປັນດາຕຸກະຣຸນາຕັດຖະຕຸນິປະວັດຕະຍົງສိတ်ມະກ້ອງຜິດປີດໍນັດດີກະຕະນາເສຍງູຈွေးຈາແດ່ນັດດີກະຕ້ອງແຍ່ຈາຈາງູຈွေးຈາແດ່ແຍ່ຖွက်ຈາແດ່ မိတ္တာဘိက္ခုနီယောတာဟိဥပက္ကန္တဝါနာကောရမေအဲ့ဒါလို့ငရင်လှုပ်လိုက်တဲ့အချိန်မှာမိရွေးတော်ဂေါရမီကြီးနဲ့အတူနေတဲ့ဘိက္ခုနီမတွေဟာမိရွေးတော်ဂေါရမီစီရောက်ရှိလာတယ်ငရင်ကြီးလှုပ်သွားလိုက်တဲ့အခါဒါထုံးစံပဲပေါ့ထူးခြားတဲ့ဖြစ်စဉ်တစ်ခုဖြစ်ရင်သွားပြီးတော့ဝန်းရညာတယ်ပေါ့မိရွေးတော်ဤရောက်သွားကြတယ်ရောက်သွားပြီးတော့ นิพพิสะตีระตาปาฏิอิฏฐังวัสสนะมะเปาะมีฤทธิ์တော့ရည်ရဲ့ခြေတော့ပေါ့ဥခေါင်းဖြင့်ရှစ်ခိုးတယ်ခေါင်းနဲ့တိုက်ပြီးတော့ရှစ်ခိုးတယ်ဒါဗမာပြည်မှာတော့လုံးလေးလုံးထားမရှိဘူးအိန္ဒိယနိုင်ငံသားတွေကြည်နေရှစ်ခိုးရင်သူကအဝေးရရှင်မကုန်ဘူးခြေတော့လာပြီးတော့လက်နဲ့တို့ပြီးတော့သူကနှစ်ဖူးလုံးတယ်ဒါအတုလုံးတာပေါ့နော် တကယ်တော့တကယ်နှစ်ဖူးနဲ့ခြေမိုးပေါ်ခြေမိုးတိုက်တာဒါမှရှစ်ခိုးတယ်လို့ခေါ်တယ်အဲ့တော့သူတို့တွေရှစ်ခိုးတာကြည့်တနေ့ရမယ်ဒီလာတဲ့အိန္ဒိယသားတယောက်အနိနာကလာပြီးခြေမိုးလာပြီးတော့လက်နဲ့တို့ပြီးတော့နှစ်ဖူးတင်ပြီးအဲ့လိုရှစ်ခိုးတယ်အဲ့ဒါ ဒီဟာအတွက်လုပ်တယ်ဆိုတာနားလဲရသီရတာနိပိစ္စသီရတာပါတိသူတို့ရဲ့ထုံးတမ်းစင်လာရဥခေါင်းနဲ့ခြေတော့ကိုတိုက်ပြီးတော့နှစ်ဖူးနဲ့ခြေတော့ကိုတိုက်ပြီးတော့ရှစ်ခိုးဣဒံဝဆနမဖြောက်ဘေကုဏီတွေကနှစ်ဖူးနဲ့ခြေတော့ကိုတိုက်ပြီးရှစ်ခိုးပြီးပြောကြတယ်တဲ့ တထတောလေရတောရလောဝသိတ္တာမယမေရဟောကတာမိရွေးတော်ကြီးကိုပြောတယ်အရှင်မတပည့်တော်မတို့အမြဲတမ်းဖုံမထအောင်ရေဖြန်းထားတဲ့မြေကြီးကတဲ့အခုတိတ်တိတ်ဆိတ်ဆိတ်နေနေတဲ့အချိန်လေးမှာ သာသလာသလိတာဖူမိလှုပ်ရှားသွားတယ်။ဘယ်နှုတ်သွားလဲ။နာတိတာဒေဝတုံတုပိကောင်းကင်ရံလဲတော်လဲသံကြီးကြားလိုက်ရတယ်။ပရိဒေဝါစသုံးရံဒီငိုသံနေလဲကြားလိုက်တယ်။နတ်တေကငိုတဲ့အသံထွက်လာလို့ငိုသံနေလဲကြားလိုက်တယ်။မြေကြီးကလည်းလှုပ်သွားတယ်။ကောင်းကင်ရံကလည်းတော်လေးသံနေလဲပဲ့တင်ထွက်သွားတယ်။ငရင်လှုပ်လိုက်တဲ့အချိန်မှာ
ดีมีมูเรียที่รู้ชิดอะไรเนาะทั้งคันเลยคุณเจ้ามาเล็บชิดอะไรชิดปรีดีว่าซาตัวยันดีงูจุ้ยตันนี่เลยที่รู้จ้าอะไรเด็ดกี่มาถันดูน่ากอร์มีกอร์มีเชื่อมาจีเด็ดพับเชื่อที่รู้ชิดอะไรเนาะเชื่อมจ้าบ้างแต่อันนั้นเนี่ยสุเวียเอาชิลาวิโรเงินเราเด็ดตอนนี้ตันนี่เลยจ้าเร่งูจุ้ยตันนี่เลยจ้าเร่ ภาพิจารุภาพิโรติรูปเชียร์ดารุสุยงยองศิลาวิโรมีจาร์เอริมาบาบซาบดีกอร์มีอาเชียร์จาร์เตด้าโอซาตัดดับฮะจะทาบริเวตจะทาบริวิเตกิตาตายอตบาบีอาหันตุจะทาบริวิเตกันวิเตกิตาตุยสิกุมีเรจาวลงสงุเชียร์จาร์เร ไอ้ที่เป็นคนนี้มาเรียนแล้วตัวเราเลยสกุจันซีมีเรื่องเจ้าพิสูจน์จาร์ไอ้ที่ใช่ไหมสกุจันซีอะไรพูดหาไปแล้วพิสูจน์เรื่องเส้นยาวแล้วเป็นคนนี้มาเรียนต้องสูจน์จาร์เลยยี่ดีรู้สิ่งอะไรในบ้านนั้นประมาณที่ว่าในบ้านนี้ทำมาทับปีพูดหาโนยายาตัวเป็นที่ เอเชียมาจีโมเมียเอเชียนเนี่ยในบางกูนี่เนี่ยใช่ใช่เนี่ยใช่เด่นในบางกูเว้นเอาไว้สูรุษีเนี่ยยาสวาบยาเย่คุ้มอยู่เจนเนี่ยทวีโรมาอาลงดูตัวเวียนยาบ้าไหมในบางดูตัวจ้าไหมไม่ยันท่าว่าในขันตา กระบิสะปวาบิสะถ้าหายว่าก็ไม่ตามมาในบ้านนั้นเป็นเราหมดมั้งมีเรื่องอะไรเช่นยังเป็นคนนี้มาดีกว่าเจ้าจะเลยจะมีเรื่องมาหรือเอ็งอันนี้ช่วยพี่เราเป็นคนนี้วัดดวงอะไรดูดูโอเคจ้าเขาเดี๋ยวมีเรื่องอะไรดูดูแต่ก็ไม่ต้องมีง่ายอะดูว่าจ้าเราแต่ยังมั้ง เองก็ทั่วแล้วงั้นเลยดูดูทั่วแล้วจะรักเลยพอว่ากันทั่วขวาตัวเราเลยดูดูทั่วใจอ่ะอ๋อที่บอกแล้วเนาะเองก็ทั่วตรงนั้นเลยดูดูทั่วแล้วจะรู้ในบ้านตัวเราสอบพอว่ากันทั่วขวาตัวเราพอว่ากันทั่วขวาเราเลยไปดูดูทั่วขวาใจอ๋อที่เราโมเมนต์ในบ้านกู ที่วิโรมารุตูเวนตัวจะมาสู่มีเรื่องอยู่วันต้องสู่เลยต้องสู่เรามีเรื่องอยากพิจารณ์ในบรรดาญาวสันดีนังเก่งเวคามีติตาวรังแต่หาดับว่าให้ได้เกิดสิเป็นคนนี้นี่เลยอาจจะได้เป็นคนนี้มาอยากพิจารณ์ในบรรดาเมื่อสระงาบามาพิจารณ์เลือดเราบ่าว อารมณ์ฮะดีในบรรลุจริงรู้เป็นรู้ลาจาราเวอะคุณในบรรตัวจะไหมสุรงาอัตุพิโยสยามชิบาอูเร่สูบีโรเกย์ยาสวาบิฮาสิขึ้นดาวมุตัวจะสูบีโรเอริพิโยสูบีเด็กค่ะมีเรื่องยี่อะไรอ๋อเป็นคนนี้มาเรียกกงนุเป็นคนนี้จังอันนี้ทักขวาจาร์เช็ดเช็ดแม่ตัวมาบาบิสีมาแล้วเดินยามลู บาบิสีมาแล้วเดินยามสิวว่าอะไรว่าเด็กอันนี้เขาแบบเปลี่ยนไปหรอเป็นคนนี้มางายอันเนี่ยมีเรื่องก็ไม่รู้ฮะเป็นคนนี้มาจ้องกูเป็นคนนี้มาจ้องอันนี้ทักขวาเลยจ้าเลยแต่ฮะแต่บ่ฮีได้เห็นสิเป็นคนนี้นี่เลยอ่ะจ้าเปลี่ยนสูบีร์อันเนี่ยเดี๋ยวนี้เป็นคนนี้มาเรื่องเรื่องตรงเนี่ยจ้องสองอันนี้ไปหรออาลูฮะเป็นคนนี้มางายอันเนี่ย อาญาฮะทักขวัตัวจะวีทักขวัตัวเนี่ยข้าจะรอทักขวัตัวเนี่ยเชิงนี้มามีเรื่องก็มีจะบาปเยอะลงสออุปัตติยาทิวตาทิวดาดาคัมมันดูมีเอ เป็นคนนี้มาจ้องงูสองจันในใจเลยนั่นดีเลยงานเราตีขังคนเราจะมาถ้า
ตะเกยยินเจ้มุเวอตุณีเดปกโกฤสุรุษิตะซงตะคุตะงเนตะคุเปียวมาสุมาสิเมซุติกะมาซะเนาะเปกุณีมาเยอ่ะมาซาติกอรมิกะเปกุณีมาจ้องมาซองช่องนี่จะเดนัตติเดงารุบ่ติกันขึ้นละจะบาเดเปกุณีนิลยะเตตาปิสิมันทัตตนะมามาอะคุเปกุณีจ้องยิโก အခုငါမြင်ရတာနောက်ဆုံးမြင်ရတာပါပဲတဲ့နောက်ငါဒီမှာပြန်လာနိုင်တော့မှာမဟုတ်တော့ပါဘူးဒါနောက်ဆုံးမြင်ခြင်းပါပဲဆိုပြီးတော့တရားသဘောကိုပြောပြတယ်အဲ့တရားသဘောပြောပြပုံနေနိဗ္ဗာန်အကြောင်းကိုပြောပြတာနာစရမစ္စဝါယထအပိယဟိတမဂမောပိယဟိနဝီယောဂုတ်တိ တံဝစိတ်တံအသင်္ကတံဘေကုဏီမှာကြောင်းကခုငါထွက်ခွာတာဟာပြီးထွက်ခွာတာပါတဲ့ဘယ်သွားမလဲလို့ဆိုလို့ရှင်အိုခြင်းဆိုတာလည်းမရှိတဲ့နေရာသေခြင်းဆိုတာလည်းမရှိတဲ့နေရာမုန်းတီးတဲ့ပုဂ္ဂိုလ်တွေနဲ့ဆုံစည်းခြင်းဆိုတာလည်းမရှိတဲ့နေရာချစ်ခင်နဲ့မိတ်ဆွေတွေနဲ့ကွဲကွာကွေကွာခြင်းဆိုတာလည်းမရှိတဲ့နေရာပြုပြင်ထိမ့်သိစရာမလိုတဲ့ အကြောင်းတရားကင်းတဲ့နိဗ္ဗာန်ကိုငါသွားတော့မယ်အဲ့တော့နိဗ္ဗာန်နိဗ္ဗာန်နဲ့ဗုဒ္ဓဘာသာတွေပြောနေတာနိဗ္ဗာန်ရဲ့အဓိပ္ပာယ်ကိုဒီမှာတစ်စီတစ်ဆောင်ပြောသွားတယ်သဘောနာစရမစ္စဝါယထအဲ့ဒီနိဗ္ဗာန်ဆိုတဲ့အနေထားမှာတဲ့အိုခြင်းဆိုတာမရှိဘူးသေတာဆိုတာမရှိဘူးမုန်တီးတဲ့ပုဂ္ဂိုလ်တွေနဲ့ အတူနေရတယ်ဆိုတာမရှိဘူးချစ်ခင်တဲ့ပုဂ္ဂိုလ်တွေနဲ့ခွဲခွာရတယ်ဆိုတာမရှိဘူးလို့ဆိုလိုတယ်ပေါ့ဆိုလိုတာကဒုက္ခတွေမရှိဘူးလို့ပြောလိုတာပါနိဗ္ဗာန်မှာဘာဒုက္ခမှမရှိဘူးအဲ့ဒီဘာဒုက္ခမှမရှိတဲ့နိဗ္ဗာန်ကိုသွားတော့မယ်အဲ့ဒါလို့ပြောလိုက်တဲ့စကားသံကိုကြားလိုက်ရတဲ့အခါမှာကြားတဲ့ပုဂ္ဂိုလ်တွေက အိမ်မှာဘေကုဏီမာရီလည်ပါတယ်ပေါ့ဟာပုထုဇဉ်ဘေကုဏီမာရီလည်ရှိမယ်နတ်တွေလည်ပါတယ်အဝိဒရာဂတန်တုတ်တော်ဝဆနံသူကတော်ရတာဘုရားရင်နဲ့သမီးတော်ဖြစ်တဲ့ဘေကုဏီမာရီထံကနေပြီးတော့အဲ့ဒါလို့ပြောတဲ့စကားကိုကြားလိုက်ရတဲ့အခါမှာတဲ့တောကတံပရိဒေဝေသ ရှင်နေကတောကရဲ့နှိမ့်ဆက်မှုကြောင့်ငိုကြတာအဲ့ချိန်မှာရှင်နေမှာတောကနှိမ့်ဆက်လို့ရင်းနေမှာရှိုက်ကြီးတငယ်ငိုကြတယ်ငိုရင်းကနေသူတို့ဘာပြောတော့ဆိုအဟောနောအပပုညတာငါတို့ကံနေလိုက်လေခြင်းအဲ့ဒါလို့ငိုကြွေးမိကြတယ်ငါတို့ကံနေလိုက်လေခြင်း အဟောနောအပပုညတာကုသကံနဲလိုက်တာဆိုပြီးတော့ဘာကြောင့်ကုသကံနဲတယ်လို့ပြောတော့ဆိုဘိက္ခုနီနိလယောတုံယောအဲ့ဒီမှာဘူတောတာဟိဝိနာအယံပပတိဝိယတာရာယောနတိတန္တိစိနောရတာ အဲ့တော့ဘေကုဏီမကြီးတို့ကဆုံးခွာပြီးတော့ဘေကုဏီเจ้าကိုဆုံးခွာပြီးတော့မဟာဇာတိဂေါရမီနဲ့ဘေကုဏီ900ထွက်သွားတဲ့အခါမှာတเจ้าလုံးတိတ်ဆိတ်သွားတယ်ဘာမှမရှိတော့လူသူမရှိတဲ့နေရာဖြစ်သွားတယ်လူသူမရှိတဲ့နေရာဖြစ်သွားတယ်ဘာနဲ့တူတုံးဆိုလို့ရှင်ပပတိဝိယတာရာယောနတိတန္တိစိနောရတာ မနဲ့မိုးလင်းတဲ့အချိန်ကောင်းငင်ကကျဲတွေပျောက်သွားသလိုဘေကုဏီမှာကြောင်းမှာဘုရားသမီးတော်တွေပျောက်သွားပြီတဘာမှမရှိတော့ဘူးကုန်ထွက်သွားကြပြီအဲ့လိုတင်စားပြီးတော့ပြောထားတာနော်ကြီးကျူးပေးကြတဲ့ဓမ္မမစွေသူတော်ကောင်းအပေါတော်ကိုစိတ်နှပြအစစ်ထွားဝဆေးရှင်သာရှင်ကိုကြီးကျင့်မှရှင်နဲ့ပြည့်စုံနိုင်ကြပါစေ